ବାନ୍ଧ ଉପରେ ପାଟ। ଟେରାକୋଟା ଚକ୍ର। ହଁ, ବାନ୍ଧ ପ୍ଲସ୍ ଟେରାକୋଟାର ଚକ୍ର ହେଇକରି ଅଛେ। ତାର ଡିଜାଇନଟା ଦେଖୁନ୍, ଇଟା ଟେରାକୋଟା ଏ, ଟେରାକୋଟା ଡିଜାଇନ ହେଇକରି ଅଛେ, ପ୍ଲସ୍ ତାର ଚକ୍ର ଅଛେ। ହଁ, ତ ରାନୀ କଲର୍ ଏଇଟା ଦେଖୁନ୍, ମାନେ ଚକ୍ରର ଡିଜାଇନ ଅଛେ, ଟେରାକୋଟା ଅଛେ, ବ୍ଲୁର ତାର ବର୍ଡର ଅଛେ, ହେଲା। ଏଇଟା ତାର ହଉଛେ ତାର ବଡିଟା, ତାର ଦିହିଟା ଆପଣଙ୍କୁ ମୁଇଁ ଆଉ ଟିକେ ଭଲସେ ଦେଖେଇ ଦେସି। ଆଉ କେତେ ସୁନ୍ଦର ସୁନ୍ଦର କାରୁକାର୍ଯ୍ୟ ହେଇଛେ ଦେଖୁନ୍। ଇଆଡ଼େ ଟେରାକୋଟାର ଅଛେ, ହେଲା, ଇଆଡ଼େ ବର୍ଡର ମାନେ ଆମର ବ୍ଲୁ କଲର୍ ଅଛେ, ବହୁତ ବଢ଼ିଆ। ତାର ମୁହଁ ଟିକେ ଆମେ ଦେଖମା। ମୁହଁ ପୁରା ବ୍ଲୁରେ ଅଛେ। ମୁହଁଟା ବ୍ଲୁରେ ଅଛେ ନାଇଁ କେଁ? ମୁହଁ ଦେଖୁନ୍, ବ୍ଲୁ କଲର୍‌ରେ ଅଛେ ଦେଖୁନ୍। ମୁହଁଟା ତାର ଟେରାକୋଟା ବାନ୍ଧ ପାଟ ଏଇଟା। ଆଉ ଏଇଟା ତାର ବ୍ଲାଉଜ ପିସ୍। ଏଇଟା ତାର ବ୍ଲାଉଜ ପିସ୍ ହେ। ଏକ ଦୁଇ ନାଇଁ କେଁ? ଠିକ୍। ତ ଦାଦା, ରେଟ୍ କେତେ? ଏଇଟା ଆସବା 15,000। ଇତାର ଦାମ ହଉଛେ ମାତ୍ର 15,000। ଯେନ୍ ମାନେ ବି ଦେଖୁଛନ୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ, ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ହଁ, ତାପରେ ଆମେ ଦେଖମା ପାଟର ଦୋଳବେଦୀ ଡିଜାଇନ। ତ ପାଟର ଏଟା ଦୋଳବେଦୀ। ଦୋଳବେଦୀ। ଦୋଳବେଦୀ ଡିଜାଇନ ଆପଣ ଦେଖୁନ୍, ହେଲା, ଏଟା ବି କୁମ୍ଭ ଡିଜାଇନ ଅଛେ ନାଇଁ କେଁ? ହଁ। କୁମ୍ଭ ଅଛେ। ଏ ଶାଢ଼ୀର ନାଁ ହଉଛେ ଦୋଳବେଦୀ। ଦୋଳବେଦୀ। ହଁ। ପାଟରେ ଆପଣ ଦେଖୁନ୍, ଏଟା ବି ରାନୀ କଲର୍ ନା? ରାନୀ କଲର୍ ଏଟା। ଏଟା ବି ରାନୀ କଲର୍ ଦେଖୁନ୍। ଦୋଳବେଦୀ ଡିଜାଇନ ପାଟ, ଏଟା ତାର ଦିଟା। ହଁ। ଦୁବାଲା। ହଁ, ଏଟା ପପୁଲାର ତାର ମୁହଁ ଲାଗି। କାଣା ପପୁଲାର? ତାର ମୁହଁ ଲାଗି। ମୁହଁ ଲାଗି ପପୁଲାର, ନାଇଁ କେଁ? ଏ ଶାଢ଼ୀ, ଦୋଳବେଦୀ ଶାଢ଼ୀ। ହଁ, ହଁ। ମାନେ ବହୁତ ବଢ଼ିଆ ଅଛି। ହଁ, ଏତାର ଆଞ୍ଚଲ। ପ୍ଲେନ୍ ହେଲେ ବି, ବୁଟି ହେଲେ ବି, ଏତାର ଆଞ୍ଚଲଟା ବହୁତ ବଢ଼ିଆ ଅଛି। ତ ତାର ଆଞ୍ଚଲଟା ଦେଖୁନ୍, ଦୋଳବେଦୀ ଶାଢ଼ୀ ଏଟା, ମାନେ ତାର ଆଞ୍ଚଲ ସେ ବେଶୀ ପପୁଲାର ଦେଖୁନ୍। ଯେନ୍ତା କି ଲୋକମାନଙ୍କର ଏଇ ଶାଢ଼ୀଟା ଡିମାଣ୍ଡରେ ରହେସି ସବୁବେଲେ। ହଁ। ସାଙ୍ଗେ ସାଙ୍ଗେ ଆସଲା ମାତ୍ରକେ ବିକ୍ରି ହେଇଯାଏସି, ନାଇଁ କେଁ? ହଁ। ସାଙ୍ଗେ ସାଙ୍ଗେ ଏଟା ଆସଲା ମାତ୍ରକେ ବିକ୍ରି ହେଇଯାଏସି, ଶାଢ଼ୀ ବହୁତ ଡିମାଣ୍ଡରେ ଅଛେ। ଆପଣ ଜଲ୍ଦି ଜଲ୍ଦି ବୁକିଂ କରବେ। ଇ ମୋବାଇଲ, ମାନେ ସ୍କ୍ରିନ୍ ଉପରେ ଆପଣଙ୍କର ଦେଖିପାରବେ, ସ୍କ୍ରିନସଟ୍ ମାରିକିନି ହ୍ୱାଟ୍ସଆପ୍ ମାଧ୍ୟମରେ ପଠାବେ ଆଉ ଶାଢ଼ୀକେ ବୁକ୍ କରିପାରବେ। ଦେଖୁନ୍ କେତେ ବଢ଼ିଆ ହେଇଛେ, ବହୁତ ସୁନ୍ଦର ଦିଶୁଛେ ଶାଢ଼ୀ, ହେଲା, ଦୋଳବେଦୀ ଶାଢ଼ୀ ପାଟରେ, ଠିକ୍ ଅଛି। ଏଥିରେ ବ୍ଲାଉଜ ପିସ୍? ବ୍ଲାଉଜ ପିସ୍ ଅଛି ଏଟା। ବ୍ଲାଉଜ ପିସ୍ ଏଥିରେ ଅଛେ ଦେଖୁନ୍। ପାଟରେ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ରହିବା। ପାଟର ସବୁଥିରେ ବ୍ଲାଉଜ ପିସ୍ ଅଛି। ଆଚ୍ଛା ଦାଦା, ଏଇ ଦୋଳବେଦୀ ଶାଢ଼ୀର ରେଟ୍ କେତେ? ଏଟା ହଉଛେ 14,500। ମାତ୍ର? ଠିକ୍ ରେଟ୍ କହୁଛ ତ? ହଁ, ବଢ଼ିଆ। କାଁ କରି କଷ୍ଟମର ଦେଖିକି ଆସଲା ବେଲେ ଫେରି ଜହ ଦାମ ନାଇଁ କହେବ। ନାଇଁ, ଏଟା ହୋଲସେଲ ରେଟ୍। ଏଟା ଯଦି ଆମେ ରିଟେଲରେ ଘିନମା ବେଲେ। ତ ଆଜ୍ଞା ମାନେ ଜଲ୍ଦି ଜଲ୍ଦି ଆସୁନ୍, ଦାଦାଙ୍କର ମୁହଁନୁ ବାହାରି ପଡୁଛେ କି ନାଇଁ କହି ନା ପାରେ। 14,000 500। 14,500 ମାତ୍ର ଦୋଳବେଦୀ ଶାଢ଼ୀ। ଫାର୍ଷ୍ଟ ଟାଇମ୍ ଏତେ ବଢ଼ିଆ ରେଟ୍ ଅଛେ ଦୋଳବେଦୀ ଶାଢ଼ୀ, ଯେନ୍ଟା କି ମାନେ ରାନୀ କଲର୍‌ରେ ଅଛେ, କୁମ୍ଭ ଅଛେ ଡିଜାଇନ ଦେଖୁନ୍, ବହୁତ ବଢ଼ିଆ ଲାଗିଛେ, ହେଲା। ଆଉ 14,000 ମାତ୍ର 500। ଆଉ ଏଇ ଦୋଳବେଦୀ ଶାଢ଼ୀର ଖାସିୟତ ହଉଛେ ତାର ଫେମସଟା ଏଥିଲାଗି ସେ ତାର ମୁହଁ ଲାଗି ସବୁବେଲେ ଫେମସ୍ ହେ। ତ 14 ଶାଢ଼ୀର ନାଁ ହଉଛେ ମା ଶାଢ଼ୀ, ନାଇଁ କେଁ? ହଁ। ବାପା ଲୁଙ୍ଗି, ବାବା ଧୋତି ଲେଗେ। ମା ଶାଢ଼ୀ ଏଥିର୍ ଲାଗି ସବୁ ଦେଖୁନ୍ ମା, ମା। ଓହୋ, ମା, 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 ହଁ, ବହୁତ ବଢ଼ିଆ। ଯେ ମାନେ ଜେଣ୍ଟସ୍ ମାନେ ବି ଦେଖୁଛନ୍ ଭିଡିଓକେ, ନିଜର ମା ମାନଙ୍କର ଲାଗି ଦେବାର୍ ଚାହୁଁଛନ୍, ତ ଦେଖୁନ୍, ନଉନ୍, ନେଇ ପାରବେ ନାଇଁ କେଁ? ହଁ। ମାନେ ସବୁ ଲାଙ୍ଗୁଏଜରେ ମା ଲେଖା ହେଇଛେ କେଁ? ହଁ, ହଁ, ପ୍ରାୟ। ହେଲା। ସବୁ ଲାଙ୍ଗୁଏଜରେ ଲେଖା ହେଇଛେ। ଏଇଟା ମାଇ ଲେଖା ହେଇଛେ। ମା, ମା, ମାଇ, ମାଇ। ମାଇ ନା ବସନ୍? ମାଇ, ମାଇ। ମାଇ, ମାଇ ତାମାନେ। ମାଇ ନା ବସନ୍ କେଁ? କେନ୍ ଭାଷା? ମାଇ, ମା, ମାତା, ଅମ୍ମା। ଅମ୍ମା, ସବୁ ଲାଙ୍ଗୁଏଜରେ ଲେଖା ହେଇଛେ। ଆଇ, ଆଇ ଲେଖା ହେଇଛେ, ଆଇ। ମରାଠୀରେ ଆଇ ବସନ୍। ମରାଠୀରେ ଆଇ ବସନ୍। ତ ସବୁ ଲାଙ୍ଗୁଏଜର ଇନ ମାଙ୍କର ଯେନ୍ ମାର ଡାକବାରଟାକେ, ମାକେ ବିଭିନ୍ନ ଭାଷାରେ ଲେଖା ହେଇଛେ ମାର ଶବ୍ଦଟାକେ। ତ ହେଥିଲାଗି ଶାଢ଼ୀର ନାଁ ହଉଛେ ମା ଶାଢ଼ୀ, ନାଇଁ କେଁ? ତ ଦେଖୁନ୍, ତାର ଧଡ଼ି ବହୁତ ବଢ଼ିଆ ହେଇଛେ। ତାର ମୁହଁ ଟିକେ ଆମେ ଦେଖମା ଏଛେନି। ଏଇଟା ହଉଛେ ତାର ମୁହଁ। ଏଇଟା ହଉଛେ ତାର ମୁହଁ, ଦେଖୁନ୍। ମୁହଁ ବହୁତ ବଢ଼ିଆ ହେଇଛେ। ଶାଢ଼ୀରେ ବି ମାନେ ମୁହଁରେ ବି ମାରେ ବି ସବୁଆଡ଼େ ମା ମା ଲେଖା ହେଇଛେ। ହଁ, ମାନେ ଶାଢ଼ୀରେ ବି ମା ମା ଲେଖା ହେଇଛେ, ଦେଖୁନ୍। ଯେମାନେ ନିଜର ମାକେ ଭଲ ପାଉଛନ୍, ନିଶ୍ଚିତ ଭାବେ ଶାଢ଼ୀ ନେଇକି ନିଜର ମାକେ ଗିଫ୍ଟ କରବାର କଥା। ଏଟା 19,500। ଇତାର ଦାମ ହଉଛେ 19,500। ଦେଖୁନ୍, ମୁଇଁ ତ ଫାର୍ଷ୍ଟ ଟାଇମ୍ ଏଇ ଶାଢ଼ୀଟା ଦେଖିଲି, ମୁଇଁ ନାଇଁ ଦେଖିଥେ। ମା ଶାଢ଼ୀ, ମାର ଶବ୍ଦଟାକେ ଭିନ୍ ଭିନ୍ ଭାଷାରେ ଲେଖା ହେଇଛେ, ଓଡ଼ିଆ, ହିନ୍ଦୀ, ତେଲୁଗୁ, ସମ୍ବଲପୁରୀ, ସବୁ ଭାଷାରେ ଲେଖା ହେଇଛେ। ଦେଖୁନ୍, ଇଟା ହଉଛେ ଡୁଙ୍ଗରିଆ ବର୍ଡର, ମିନି ବୁଟି, ମାନେ ଛୋଟ ଛୋଟ ବୁଟି ଅଛେ ନାଇଁ କେଁ? ହଁ। ଛୋଟ ଛୋଟ ବୁଟି ଅଛେ। ଇଟା ହଉଛେ ଡୁଙ୍ଗରିଆ ବର୍ଡର, ମିନି ବୁଟି, ଇଟା ଲାଇଟ୍ ଅଛେ ନା? ହଁ। ଲାଇଟ୍ ପିଙ୍କ କଲର୍ ଅଛେ, ଡୁଙ୍ଗରିଆ ବର୍ଡର, ହଁ। ଆଉ ସ୍ମଲ୍ ବୁଟି ବା ଛୋଟ ବୁଟି, ନାଇଁ କେଁ? ମିନି ବୁଟି, ମିନି ବୁଟି ବୋଲୁଛୁ ଆମେ ଏଟାକେ। ଦେଖୁନ୍, ତାର ବହୁତ ବଢ଼ିଆ ହେଇଛେ। ମୁଇଁ ଟିକେ ଆପଣଙ୍କୁ ସମସ୍ତଙ୍କୁ ପାଖକୁ ଦେଖବାର ଚେଷ୍ଟା କରମି। ଆମେ ଚାହେସୁଁ ଆମର ଦର୍ଶକ ମାନେ ଭଲସେ ସବୁ ଦେଖୁନ୍। ବହୁତ ବଢ଼ିଆ ପାଲିଶ ଲାଗୁଛେ। ତାର ମୁହଁଟା ଦେଖମା। ଏଇଟା ହଉଛି ତାର ମୁହଁ, ବମକେଇ ମୁହଁ ଅଛି। ଏଟା ତାର ମୁହଁଟା, ବମକେଇର ଡିଜାଇନ ତାର ମୁହଁ ଅଛେ ଦେଖୁନ୍, ହେଲା, ବ୍ଲୁ କଲର, ବହୁତ ବଢ଼ିଆ ହେଇଛେ। ବର୍ଡର ଆଉ ମୁହଁ ଅଛି ଟି ବ୍ଲୁ କଲର। ଟି ବ୍ଲୁ କଲର, ହଁ, ଟି ବ୍ଲୁ କଲର। ହଁ, ବ୍ଲୁ ବୋଲିଥିଲି। ଟି ବ୍ଲୁ କଲର, ହେଲା। ଆଉ ତାର ବର୍ଡରରେ ଦେଖୁନ୍, ଡଙ୍ଗରିଆ ବର୍ଡର, ନା କେଁ? ଡଙ୍ଗରିଆ ବର୍ଡର। Pink colour. ଆଉ ବ୍ଲାଉଜ ପିସ୍ ବି ରହେବା ଏଥିରେ। ଏତାର ବି ବ୍ଲାଉଜ ପିସ୍ ରହୁଛେ। ସବୁ ପାଟରେ ବ୍ଲାଉଜ ପିସ୍ ଆମର କମ୍ପଲସରି ରହୁଛେ। ଦାଦା, ଏତାର ରେଟଟା କେତେ କହେମା? ଏଟା ହେଲା 10,700। ଇତାର ଦାମ ହଉଛେ ମାତ୍ର 10,700। ଦଶହରା ଫେଷ୍ଟିଭାଲ ଆରମ୍ଭ ହେଇଯିବା, ଆପଣମାନେ ଜଲଦି ଜଲଦି ଆସିକରି ଆପଣଙ୍କର ଫେଷ୍ଟିଭାଲକେ ଆହୁରି ଚାର ଚାନ୍ଦ ଲଗାଉନ୍। ମେହେର ସପ୍‌ରୁ ସମ୍ବଲପୁରୀ ଶାଢ଼ୀ ନେଇକିନା ଆପଣଙ୍କର ଉତ୍ସବକେ ଆଉ ଟିକେ ଦୁଗୁନା କରୁନ୍। ଆମେ ଏଟା ଦେଖମା ଆମେ ଆଉ ଗୋଟେ ଉତ୍କଳ ଲକ୍ଷ୍ମୀର ଆଉ ଗୋଟେ ଭେରାଇଟି। ଉତ୍କଳ ଲକ୍ଷ୍ମୀର ଆଉ ଗୋଟେ ଭେରାଇଟି। ଆଉ ଗୋଟେ ଭେରାଇଟି, ଯେନ୍ଟାକି ଫାଷ୍ଟରୁ ଆମେ ଦେଖିଥିଲା ଉତ୍କଳ ଲକ୍ଷ୍ମୀ, ଫାଷ୍ଟ ଆମେ ଷ୍ଟାର୍ଟିଂରେ ଦେଖିଥିଲା ନାଇଁ? ଏଟା ଦେଖୁନ୍, ଉତ୍କଳ ଲକ୍ଷ୍ମୀର ଆଉ ଗୋଟେ ଭେରାଇଟି ଆପଣ ଦେଖୁନ୍। ଏଟା ଦେଖୁନ୍, ବର୍ଡର ବହୁତ ଅଛେ, ବ୍ଲାକ୍ ରେଡ୍‌ର କମ୍ବିନେସନ୍ ଅଛେ। କଲସ ଏନ ଦେଖୁନ୍, ବଢ଼ିଆ ବଢ଼ିଆ କଲସ ଏନ ପଡ଼ିଛେ। କଲସ ଆଉ ଫୁଲ ବହୁତ ସୁନ୍ଦର ହେଇଛେ। ଦେଖୁନ୍, ଡିଜାଇନିଂ ଶାଢ଼ୀ, ଯେନ୍ଟାକି ନୂଆ ଡିଜାଇନ ଆପଣ ପାଇପାରବେ, ବହୁତ ବଢ଼ିଆ। ଦେଖୁନ୍, ହଁ, ଏଟା ଟିକେ ସିଧା ହେଲା। କଲସ ଦେଖୁନ୍, କଲସ, ଏଟା କଲସ ଫୁଲ ହେଲା। ଆଉ ତାର ବର୍ଡର ଦେଖୁନ୍, ବ୍ଲାକ୍ କଲର ଅଛେ, ରେଡ୍ ହ୍ୱାଇଟ୍ ସବୁ ମିଶିକିନା ଅଛେ, ବହୁତ ବଢ଼ିଆ ଦିଶୁଛେ। ତାର ମୁହଁଟା ଆମେ ଦେଖମା ଏଛେନି। ଏତେ ବ୍ଲାଉଜ ପିସ୍ ବି ଅଛେ, ଦେଖୁନ୍, ବ୍ଲାକ୍ କଲର ବ୍ଲାଉଜ ପିସ୍ ଥିଲା ଏନ। ଏଟା ତାର ମୁହଁଟା, ଦେଖୁନ୍, ତାର ମୁହଁଟା ଦେଖୁନ୍, ହେଲା। ଉତ୍କଳ ଲକ୍ଷ୍ମୀ ଆପଣ ଦେଖୁଛନ୍। ଏଟା ଫାଷ୍ଟ ଗୋଟେ ଶାଢ଼ୀ ଦେଖିଥିଲୁ, ତାର ଆଉ ଗୋଟେ ଭେରାଇଟି ଏଟା। ହଁ, ଉତ୍କଳ ଲକ୍ଷ୍ମୀ। ଏଥିରେ ବ୍ଲାଉଜ ପିସ୍ ବି ଆପଣଙ୍କୁ ଆଉଛେ, ବ୍ଲାକ୍ କଲରର ବ୍ଲାଉଜ ପିସ୍ ଆପଣଙ୍କୁ ମିଲିଯିବା। ଦେଖୁନ୍, ବ୍ଲାଉଜ ପିସ୍ ଏଟା ଆଉଛେ। ହଁ ଦାଦା, ଏତାର ଦାମ? ଏଟାର ଦାମ ହଉଛି 17,000। ଏତାର ଦାମ ହଉଛେ ମାତ୍ର 17,000। ଦେଖୁନ୍, ଆପଣ 17,000 ତାର ଦାମ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀ, ଯେନ୍ଟାକି ଆମର ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନର ଏଟା ପାଟ। ନେକ୍ସଟ। ଆମେ ଦେଖମା ପିଓରରେ। ହଁ। ମାନେ ଅରିଜିନାଲ ପାଟ ଦେଖମା। ଅରିଜିନାଲ ପାଟ ଦେଖମା ଗୋଟେ। ମାନେ ଅରିଜିନାଲ ପାଟ, ମିକ୍ସ ପାଟ, ମିକ୍ସିଂରେ ଆମେ ସବୁ ଦେଖଉଛୁଁ, ମିଶାଗୁଲା। ହଁ। ମ୍ୟାକ୍ସିମମ୍ ପିଓର ଅଛେ। ପିଓର ପାଟ ବେଶୀ ଅଛେ, ହଁ, ହଁ। ଆଉ ମିକ୍ସ ପାଟ ବି ଯେନ୍ଟା ଅଛେ, ମାନେ ବହୁତ ବଢ଼ିଆ ଅଛେ ତାର କ୍ୱାଲିଟି ବି। ତ ଦେଖୁନ୍, ଇଟା ଗୁଟେ ପିଓର ପାଟ, ହଁ? ଗାଜର କଲର ଆଉ ଲାଇଟ୍ ଡିପ୍ ବ୍ଲୁ। ହଁ, ଲାଇଟ୍ ଡିପ୍ ଗାଜର କଲର, ନା କେଁ? ହଁ। ଲାଇଟ୍ ଟି ବ୍ଲୁ। ଲାଇଟ୍? ମାନେ ବର୍ଡରଟା ଟି ବ୍ଲୁ। ଲାଇଟ୍ ଟି ବ୍ଲୁ, ହଁ। ହଁ, ବର୍ଡରଟା ଲାଇଟ୍ ଟି ବ୍ଲୁ। କଲର ଅଛି ବଡିଟା। ହଁ, ଗାଜର କଲର ଅଛେ ବଡିଟା, ନାଇଁ କେଁ? ବହୁତ ବଢ଼ିଆ। ଏଇଟା କେନ୍ କେନ୍ ଡିଜାଇନ ମାନେ, ଏଟା କେନ୍ ଡିଜାଇନ ମାନେ? ଫୁଲ ମାନେ, ନାଇଁ? ଏଇଟା ଫୁଲ ମାନେ। ଫୁଲ ମାନେ, ନାଇଁ? ହଁ, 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 ହଁ। ଦେଖୁନ୍, କେତେ ବଢ଼ିଆ। ଏଇଟା ଆମର ସେ ଆଲତି ବାଗି ଦିଶଛି ମତେ। ହଁ, ଏଇଟା କରାହେଇଛି। ନାଇଁ, ଆଲତି ଡିଜାଇନ ନାଇଁ କି ଆମର ଯେନ୍ ଆଲତି ଏସି ବଡ଼ ବଡ଼। ହଁ, ହଁ, 108 ଆଲତି ପୁରା ଦେଖୁନ୍, ପୁରା ଆଲତି। ନାଇଁ, ହଁ, ସେ ଆମର ଯେନ୍ ଗଙ୍ଗା ଘାଟ ମାନକୁ ଯେନ୍ ସେ ଆଲତି ମାନେ ନାଇଁ। ତ ଦେଖୁନ୍, ବହୁତ ବଢ଼ିଆ ଗାଜର କଲର ଅଛେ ଏଇଟା, ହେଲା। ତାର ମୁହଁ ଟିକେ ଆମେ ଦେଖମା। ଏଟା ପିଓର ପାଟ ଦେଖୁଛୁଁ ଆମେ, ପିଓର ପାଟ। ବହୁତ ବଢ଼ିଆ ହେଇଛେ ପୁରା। ବହୁତ ବଢ଼ିଆ ଦେଖୁନ୍, ମସ୍ତ ପୁରା, ପୁରା ଜେଣ୍ଟେଲ ଅଛେ। ଆପଣଙ୍କୁ ସମସ୍ତଙ୍କୁ ନିଶ୍ଚୟ ଭିଡ଼ିଓ ଦେଖିଲା ପରେ ଆପଣଙ୍କୁ ବଢ଼ିଆ ଲାଗୁଥିବା। ଆପଣ ଆସୁନ୍, ମେହେର ସପ୍‌କେ, ସାକ୍ଷୀପଡ଼ାରେ ଅଛେ। ଆପଣ ଇ ମୋବାଇଲ ଦେଖିକରି ଆପଣ ଭିଡ଼ିଓ ମାଧ୍ୟମରେ ଆପଣ ସ୍କ୍ରିନସଟ୍ ନେଇକି ଆମେ ପଠେଇ ପାରବେ। ଏଟା ତାର ମୁହଁ ହେ, ପିଓର ପାଟ, ଗାଜର କଲର ଦେଖୁନ୍, ଏଟା ଗାଜର କଲର। ଆଉ ଏଟା ତାର ବ୍ଲାଉଜ। ଏଟା ତାର ବ୍ଲାଉଜ। ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜରେ ବି କାମ ହେଇଛେ ଦେଖୁନ୍, ବ୍ଲାଉଜରେ ବି ତାର କାମ ହେଇଛେ। ହେଲା, ବହୁତ ବଢ଼ିଆ। ଦାଦା, ରେଟଟା କେତେ ଏଟା? ଏଟା ହଉଛି 14,000। ଏଟାର ରେଟ୍ ମାତ୍ର 14,000। ପିଓର ପାଟ, ଟି ବ୍ଲୁରେ ଅଛେ। ଧଡ଼ି। ଧଡ଼ି ଟି ବ୍ଲୁରେ ଅଛେ, ଆଉ ଗାଜର କଲରରେ ତାର ବଡିଟା ଅଛେ। ମାତ୍ର ରେଟ୍ ତାର 14,000। 14,000। ତାପରେ ମିକ୍ସ ଉପରେ ଆମେ ଦେଖମା କଲର। କଲରଟା ରେଡ୍ କଲର ଆସବା। ରେଡ୍ କଲରରେ, ନାଇଁ କେଁ? ରେଡ୍ ଆଉ ୟେଲୋରେ ଆମର ଫୁଲ ଫୁଲା ଏଟା ହେବା, ନାଇଁ କେଁ? ହଁ, ୟେଲୋ ଫୁଲ ମାନେ ହେଇଛେ। ହଁ, ଫୁଲ ପଡ଼ିଛେ। ରେଡ୍ କଲର ବଡି ଅଛି। ହଁ। ରେଡ୍ କଲର ଏଟା, ଏଟା ମିକ୍ସ ପାଟ ଆମେ ଦେଖୁଛୁଁ, ଦେଖୁନ୍, ମିକ୍ସ ପାଟ ପୁରା ବହୁତ ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ, ହେଲା। ୟେଲୋରେ ଫୁଲ ଗଛ ମାନଙ୍କର ଷ୍ଟାଇଲ୍ ହେଇକରି ଅଛେ, ହେଲା। ରେଡ୍ କଲର ତାର ବଡି ଅଛେ, ତାର ମୁହଁଟା ଆମେ ଦେଖମା। ଏଟା ହଉଛି ତାର ମୁହଁ। ଏଟା ତାର ମୁହଁ ଆଏ। ଏଟା ବି ଡିପ୍ ମେରୁନରେ ଅଛି। ଡିପ୍ ମେରୁନରେ ଅଛେ, ବର୍ଡର ବି ଡିପ୍ ମେରୁନ୍, ଆଉ ମୁହଁ ବି ତାର ଡିପ୍ ମେରୁନ୍। ଡିପ୍ ମେରୁନ୍ ଅଛେ। ଦେଖୁନ୍, ଡିପ୍ ମେରୁନ୍ ବହୁତ ବଢ଼ିଆ ତାର ଅଛେ, ହେଲା। ଆଉ ଏଟା ଏଥିରେ ବ୍ଲାଉଜ ପିସ୍ ବି ଅଛି ଏଟା। ଏତାର ବ୍ଲାଉଜ ପିସ୍ ଡିପ୍ ମେରୁନ୍ ନା କେଁ? ହଁ, ଡିପ୍ ମେରୁନ୍। ଡିପ୍ ମେରୁନ୍ ଦେଖୁନ୍, ତାର ବ୍ଲାଉଜ ପିସ୍ ଅଛେ। ମାନେ ଲାଇଟ୍ କଫି ଉପରେ ଏଟା ହେବା। ହଁ, ହଁ, ହଁ। ତ ଫଟାଫଟ ଜାନମା, ଏତାର ରେଟଟା କେତେ ଦାଦା, ଆମେ ରେଟଟା? ଏଟାର ରେଟ୍ ହେଲା 8,000 ଟଙ୍କା। ଏତାର ରେଟ୍ ହେଲା ମାତ୍ର 8000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ। ବଡିରେ ବହୁତ ବଢ଼ିଆ ୟେଲୋ ୟେଲୋର ପୁରା ଗଛ ଫୁଲ ଅଛେ। 8000 ଟଙ୍କା ମାତ୍ର। ନେକ୍ସଟ ଆମେ ଦେଖମା। ହଁ, ନେକ୍ସଟ ଆମେ ଦେଖମା ବହୁତ ବଢ଼ିଆ ଗୋଟେ ୟୁନିକ୍ ଡିଜାଇନ। ବଢ଼ିଆଟା କେନ୍ ରଖିଥିଲେ ଶାଢ଼ୀର, ମସ୍ତ ଦିଶୁଛେ। ତାର ୟୁନିକ୍ କଲର ମାନେ ଆମର ଯେନ୍ ଟେରାକୋଟାର ଦେଖୁନ୍ ବର୍ଡର ଅଛେ, ହେଲା, ଲାଇଟ୍ ମେହେନ୍ଦି କଲର ଅଛେ। ଦେଖୁନ୍, ଲାଇଟ୍ ମେହେନ୍ଦି କଲର ଅଛେ। ଆମକୁ ରାଧେଶ୍ୟାମ ମେହେର ଦାଦା ଦେଖଉଛନ୍, ଯେନ୍ଟା କି ଦେଖୁନ୍ ତାର ବର୍ଡରରେ ଟେରାକୋଟାର ବହୁତ ସୁନ୍ଦର ଡିଜାଇନ ହେଇଛେ, ବହୁତ ବଢ଼ିଆ ଲାଗୁଛେ। ଡବଲ ବର୍ଡରରେ ଅଛେ। ଡବଲ ବର୍ଡର, ହଁ, ଡବଲ ବର୍ଡର ଆସିନି ବେଶୀ ଚାହିଦା ରହୁଛେ, ଡିମାଣ୍ଡ ରହୁଛେ। ତ ଡବଲ ବର୍ଡର ଶାଢ଼ୀ ଆମେ ପିଓର ପାଟ ଆମେ ନେଇକରି ଆଇଛୁଁ ଲାଇଟ୍ ମେହେନ୍ଦି କଲରରେ। ଦେଖୁନ୍, ହେଲା, ଡିଜାଇନ ବହୁତ ବଢ଼ିଆ ହେଇଛେ, ଫୁଲର ଡିଜାଇନ ହେଇଛେ, ହେଲା, ଦେଖୁନ୍। ଆଉ ତାର ଖାସ କରି ତାର ବର୍ଡରରେ ଟେରାକୋଟାର ଡିଜାଇନ ଅଛି। ହଁ। ଗାଜର କଲର ଅଛି। ହଁ, ଆଉ ଡବଲ ବର୍ଡରର ଗାଜର କଲରରେ ଲାଇଟ୍ ପିଙ୍କ ବି କହିପାରବେ। ଲାଇଟ୍ ପିଙ୍କ ବି ଆପଣ ଟିକେ କହିପାରବେ। ଆମେ ତାର ମୁହଁ ଟିକେ ଦେଖମା। ମୁହଁ ଅଛି ରେଡ୍ କଲର। ମୁହଁ ପୁରା ରେଡ୍ କଲର, ପୁରା ଶାଢ଼ୀ ପୁରା ବେଟି ନଉଛେ, କଲରଟା ବହୁତ ବଢ଼ିଆ ହେଇଛେ। ଆପଣ ଆସୁନ୍, ମାନେ ସୁବର୍ଣ୍ଣ ସୁଯୋଗ ଅଛେ ଆପଣଙ୍କର ଲାଗି, ସମସ୍ତଙ୍କର ଲାଗି, ଫେଷ୍ଟିଭାଲ ଅଫର ଲାଗି ବହୁତ ବଢ଼ିଆ ବଢ଼ିଆ ଆମେ କଲେକ୍ସନ ନେଇକରି ଆଇଛୁ। ଆପଣମାନେ କେହି ବି ନିରାଶ ନାଇଁ ହନ୍। ଶାଢ଼ୀ ଦେଖୁନ୍, ଏଟା ଗାଜର କଲରରେ ଅଛେ, ମେରୁନ୍, ସରି, ଆମର ଗାଜର କଲରରେ ଆମର ଟେରାକୋଟା ଡିଜାଇନ ତାର ଅଛେ, ଡବଲ ବର୍ଡର ଅଛେ। ଆଉ ତାର ମୁହଁ ଦେଖୁନ୍, ତାର ବ୍ଲାଉଜ ପିସ୍‌ଟା କେନ୍ କଲର ଆସବା? ରେଡ୍ କଲର ଆସବା। ରେଡ୍ କଲରରେ ତାର ବ୍ଲାଉଜ ପିସ୍ ବି ଆଇବା। ଦେଖୁନ୍, ରେଡ୍ କଲରରେ ତାର ବ୍ଲାଉଜ ପିସ୍ ଦେଖୁନ୍, ଡବଲ ବର୍ଡର। ବ୍ଲାଉଜରେ ବି ଆପଣ ଡବଲ ବର୍ଡର ପାଇପାରବେ। ତ ଦାଦା, ଏତାର ରେଟ୍ ଆମେ ଜାନବାର ଚେଷ୍ଟା କରମୁ, ରେଟ୍‌ଟା। 16,500। ଇତାର ରେଟ୍ ମାତ୍ର 16,500 ଅଛେ। ଇଟା ପିଓର ପାଟ ଏ, ଡବଲ ଧଡ଼ି ବାଲା, ଯେନ୍ଟା କି ଆପଣଙ୍କର ଟେରାକୋଟା ଡିଜାଇନ ହେଇଛେ, 16,500 ଟଙ୍କା। ବିଚିତ୍ରାପୁରୀ। ଏ ପାଟ ଏ ନା? ହଁ, ଏଇଟା ପାଟ, ପିଓର ପାଟ। ହଁ, ପିଓର ପାଟ, ବିଚିତ୍ରାପୁରୀ। ଆଉ ପିଓର ପାଟ ଏ, ଆଉ ଧଡ଼ି ଦେଖୁନ୍, ମାଛ ଧଡ଼ି, ମାଛ ଧଡ଼ି ଅଛେ, ଡବଲ ବର୍ଡର ଅଛେ ନା? ଡବଲ ବର୍ଡର ମାଛ ଅଛେ। ଡବଲ ବର୍ଡର ମାଛ ଧଡ଼ି ଇଟା ଅଛେ ଦେଖୁନ୍, ହେଲା, ବିଚିତ୍ରାପୁରୀ, ପିଓର ପାଟ ଏଇଟା, ମାନେ ବହୁତ ବଢ଼ିଆ ଲାଗୁଛେ, ଦିହିରେ ମସ୍ତ ଲାଗୁଛେ। ତାର ମୁହଁ ଟିକେ ଆମେ ଦେଖମା। ଦେଖୁନ୍, ବିଚିତ୍ରାପୁରୀ ପାଟ ଶାଢ଼ୀ, ଆଉ ତାର ମୁହଁରେ ବି ବହୁତ ବଢ଼ିଆ ଦେଖୁନ୍, ପୁରା ୱାର୍କ ହେଇଛେ ମସ୍ତ। ମାଛ, ସେଥିରେ ବି ମାଛ ଅଛି ନା କି ଶଙ୍ଖ ଅଛି? ମାଛ, ଏଥିରେ ସବୁ ମିଶିକି ଥିସି। ହଁ, ମାଛ, ଶଙ୍ଖ, ସବୁ ପ୍ରକାର ଡିଜାଇନରେ ରହୁଛି, ନାଇଁ କେଁ? ହଁ। ଆଉ ଏଥିରେ ବ୍ଲାଉଜ ପିସ୍ ବି ବ୍ଲାକ୍ ଅଛି। ତାର ବ୍ଲାଉଜ ପିସ୍ ଦେଖୁନ୍, ବ୍ଲାକ୍ କଲରର। ଆଉ ବ୍ଲାଉଜରେ ବି ଆପଣଙ୍କୁ ଡବଲ ବର୍ଡର ମାଛ ଧଡ଼ି ରହୁଛି, ନାଇଁ କେଁ? ଠିକ୍ ଅଛି। ଏତାର ରେଟ୍‌ଟା କେତେ? ରେଟ୍ ହେଲା 13,500। ଏତାର ରେଟ୍ ହଉଛେ ମାତ୍ର 13,500। ଦେଖୁନ୍, ବିଚିତ୍ରାପୁରୀ, ଯେନ୍ଟା କି ଆପଣଙ୍କର ପିଓର ପାଟ ଏଟା, ଡବଲ ଧଡ଼ି, ମାଛ ଧଡ଼ି ଆଉଛେ। ଠିକ୍ ଅଛି। ଆମେ କାଣା? ଫେର୍ ଗୁଟେ ଦୋଳବେଦୀ ଉପରେ ଦେଖମା ନା କେଁ? ପାଟରେ, ମାନେ ବଡ଼ ବୁଟିରେ ଅଛି ଏଟା। ବଡ଼ ବୁଟି, ପିଓର ପାଟ। ଦୋଳବେଦୀଟା? ନାଇଁ। ତ ଏଟା ପିଓର ପାଟରେ ମାନେ ବଡ଼ ବୁଟି ଅଛି ନା କେଁ? ହଁ, ବଡ଼ ବୁଟି ଶାଢ଼ୀ ଏଟା, ହେଲା, ରେଡ୍ କଲର ନା କେଁ? ରେଡ୍ କଲର ଅଛେ। ଆଉ ତାର ବର୍ଡରରେ ଅଛି, ଆଉ ବହୁତ ବଢ଼ିଆ ବର୍ଡର କରାଯାଇଛି। ବହୁତ ବର୍ଡର ବଢ଼ିଆ କରାଯାଇଛି। ଏଟା କୁମ୍ଭ କହେମା ନା? ହଁ, କୁମ୍ଭ। ହଁ, କୁମ୍ଭ ଡିଜାଇନ ଅଛେ ଦେଖୁନ୍, ବର୍ଡରଟା ରେଡ୍ କଲର ଅଛେ ତାର ବଡି ଦେଖୁନ୍। ଆଉ ଏଟା ବଡ଼ ବଡ଼ ବୁଟିର ଶାଢ଼ୀ କହିପାରନ୍, ଛୋଟ ବୁଟି ଆମେ ଦେଖିଥିଲେ, ଏଟା ବଡ଼ ବୁଟି ଶାଢ଼ୀ ଏ। ହଁ ଦା। ଦେଖୁନ୍, ଏଟା ତାର ପୁରା ଶାଢ଼ୀ, ତାର ବଡିଟା, ବଡିରେ ଏନ୍ତା ହେଇଛେ, ରେଡ୍ କଲର ହେଇଛେ, ହେଲା, ବହୁତ ବଢ଼ିଆ ଦେଖୁନ୍ ତାର, ମାନେ ବର୍ଡରଟା ବି, ମାନେ ଆମର କୁମ୍ଭ ଡିଜାଇନ ହେଇଛେ। ମୁହଁ ବି ବହୁତ ବଢ଼ିଆ ହେଇଛେ। ହଁ, ଆଉ ଏଇନ ବି କଳସ ମାନେ ଅଛେ ଦେଖୁନ୍ ତାର ମୁହଁରେ। ମୁହଁ ବମକେ ଡିଜାଇନରେ ହେଇଛେ, ବମକେ ଷ୍ଟାଇଲର, ହେଲା, କଳସ ମାନେ ହେଇଛେ ସବୁଆଡ଼େ, ହେଲା, ବହୁତ ସୁନ୍ଦର ହେଇଛେ ଶାଢ଼ୀ। ଦେଖୁନ୍, ଏଟା ତାର ମୁହଁଟା, ଠିକ୍ ଅଛି। ଏଥିରେ ବି ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ଆଉଛେ ଦେଖୁନ୍। ବ୍ଲାଉଜ ପିସ୍ ସବୁରେ ରହିବା। ସବୁଥିରେ ବ୍ଲାଉଜ ପିସ୍ ରହିବା। ପାଟ ଶାଢ଼ୀ ମିନ୍ସ ବ୍ଲାଉଜ ପିସ୍ ରହିବା। ହଁ, ଦେଖୁନ୍, ବ୍ଲାକ୍ କଲରର ଆପଣଙ୍କର ବ୍ଲାଉଜ ପିସ୍ ଆଉଛେ। ଦାଦା, ଏତାର ରେଟ୍‌ଟା କେତେ? ଏଟା ରେଟ୍ ହେଲା 10,700। ଏତାର ରେଟ୍ ହେଲା 10,700। ଦେଖୁନ୍, କେତେ ବଢ଼ିଆ ହେଇଛେ ଶାଢ଼ୀ। ରେଡ୍ କଲରରେ 10,700। ଦେଖମା ଆଉ ଗୋଟେ ବମକେଇରେ। ଆଉ ଗୋଟେ ଶାଢ଼ୀ ଦେଖମା ଆମେ ବମକେଇରେ। ହଁ, ଆମ୍ବୁଆ ଡିଜାଇନ ଦେଖ। କାଁ, କାଁ, ଆମ୍ବଡ଼ା? ଆମ୍ବ ଡିଜାଇନ। ଆମ୍ବ ଡିଜାଇନ। ଡିଜାଇନ ଆମ୍ବ ଆମ୍ବ ହେଇଛି ମାନେ। ହଁ, ଆମ୍। ଆମ୍, ହଁ। ଦେଖୁନ୍, ତାର ବର୍ଡରଟା କେତେ ବଢ଼ିଆ ହେଇଛେ, ବ୍ଲାକ୍ କଲର ଅଛେ। ଆମ୍ବ ଶାଢ଼ୀ ଏଟା, ଆମ୍ବ ଡିଜାଇନର ଶାଢ଼ୀ ଏଟା। ଦେଖୁନ୍, ବ୍ଲାକ୍ କଲରର, ବହୁତ ବଢ଼ିଆ ହେଇଛେ। ତାର ମୁହଁଟା ଆମେ ଦେଖମା। ଏ ଦେଖୁନ୍, ଏଟା ଡିଜାଇନଟା। ଏଟା ତାର ଡିଜାଇନ, ବହୁତ ବଢ଼ିଆ ହେଇଛେ ଶାଢ଼ୀ। ଦେଖୁନ୍, ପୁରା କଲର୍ ପୁରା ବ୍ଲାକ୍ କଲର୍ ଅଛେ, ଆମ୍ବ ଡିଜାଇନ, କୁମ୍ଭର ତାର ଧଡ଼ି, ତାର ବର୍ଡର ଅଛେ ଦେଖୁନ୍, ଆଉ ତାର ମୁହଁଟା ଆମେ ଦେଖମା। ତ ବହୁତ ବଢ଼ିଆ ଦେଖୁନ୍, ତାର ମୁହଁଟା ବି କେତେ ସୁନ୍ଦର ହେଇଛେ, ହେଲା। ବମକେଇର ଡିଜାଇନ ତାର ମୁହଁଟା ହେଇଛେ ଦେଖୁନ୍, ହେଲା। ରାନୀ କଲର୍। ରାନୀ କଲର୍‌ରେ ତାର ମୁହଁ ଅଛେ। ଏତାର ବ୍ଲାଉଜ ବି ରାନୀ କଲର୍। ଏତାର ବ୍ଲାଉଜ ବି ଆପଣଙ୍କୁ ଆମେ ଦେଖଉଛୁ, ଏଟା ରାନୀ କଲର୍‌ର ବ୍ଲାଉଜ ପାଇପାରବେ। ଏତାର ରେଟ୍‌ଟା ଦାଦା କେତେ? ରେଟ୍ ହେଲା 11,500। ଏତାର ରେଟ୍ ହେଲା ମାତ୍ର 11,500। ତ ଆପଣମାନେ ଦେଖୁନ୍, ମେହେର ସପ୍‌ରେ ଆପଣମାନେ ଆସୁନ୍, ଆଉ ଆମର୍ ଚ୍ୟାନେଲ୍‌କେ ଏନ୍ତା ନୂଆ ନୂଆ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଗୋଟେ ବମକେଇ ପାଟ ଆମେ ଦେଖମା ଏଛେନି। ସଲଫେଟ୍ ଟାଇପ୍‌ର କଲର୍ ଏଟା। କପର ସଲଫେଟ୍। ହଁ, କପର ସଲଫେଟ୍ କଲର୍ ଏଟା। ମାନେ ବହୁତ ୟୁନିକ୍ କଲର୍‌ଟେ, ବଢ଼ିଆ ଦିଶୁଛେ ଦେଖୁନ୍। ନୂଆ କଲର୍‌ଟେ ପୁରା, ମାନେ ହଁ। ଉପରେ ଅଛି। ହଁ, ନୂଆ କଲର୍‌ଟେ। ବ୍ଲୁ ବର୍ଡର ଅଛି। ହଁ, ଟେରାକୋଟା ଆମର ଡିଜାଇନ ହେଇଛେ ଦେଖୁନ୍। ବ୍ଲୁ କଲର୍‌ର ବର୍ଡର ୱିଥ୍ କୁମ୍ଭ ଡିଜାଇନ ଅଛେ ଦେଖୁନ୍। ବହୁତ ସୁନ୍ଦର ହେଇଛେ, ହେଲା। ମାନେ କାଁ କଲର୍ ବୋଇଲେ ତ କଲର୍ କପର? କପର ସଲଫେଟ୍ ଟାଇପ୍‌ର ଅଛି। ହଁ, କପର ସଲଫେଟ୍ କଲର୍ ଏଟା ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ। ଆଉ ୟୁନିକ୍ କଲର୍ ଗୁଟେ ଅଛେ, ମାନେ ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ମାନେ ଦେଖୁନ୍। ଏଟା ଲାଇଟ୍ କପର ସଲଫେଟ୍ ଆସବା। ଲାଇଟ୍? କପର ସଲଫେଟ୍। କପର ସଲଫେଟ୍। ତାର ମୁହଁଟା ଦେଖମା ଆମେ ଏଛେନି। ଦେଖୁନ୍, କେତେ ବଢ଼ିଆ। ଏନେ ସବୁ ପୁରା ବହୁତ ବଢ଼ିଆ ବ୍ଲୁ କଲର୍ ନାଇଁ କେଁ? ବ୍ଲୁ କଲର୍‌ର ଏଟା ବମକେଇ ଷ୍ଟାଇଲ୍ ଅଛେ ନା? ବମକେଇ ଷ୍ଟାଇଲ୍ ଅଛେ ତାର, ତାର ମୁହଁଟା ଦେଖୁନ୍। ବହୁତ ବଢ଼ିଆ। ହଁ, ଏଟା, ହଁ, ଟିକେ ଗୁଟା ଡିଜାଇନ ନା? ହଁ। ତ ଦେଖୁନ୍, ଏଟା ଆମର ବହୁତ ସୁନ୍ଦର ଶାଢ଼ୀ ଏଟା ଦେଖୁନ୍। ତାର ରେଟ୍‌ଟା କେତେ ବଏଲ? ଏଟା ରେଟ୍ ଆସବା 11,500। ଏତାର ରେଟ୍‌ଟା ହଉଛେ 11,500। ନେକ୍ସଟ କେନ୍ ଶାଢ଼ୀ ଏଟା? ଏଟା ଗୋଟେ ବାନ୍ଧ ଶାଢ଼ୀ। ବାନ୍ଧ ଶାଢ଼ୀ ଏଟା ଦେଖୁନ୍, ପାଟ ଉପରେ ବାନ୍ଧ ଶାଢ଼ୀଟା ଦେଖୁନ୍। ଏଟା ମଝିରେ ଗାଜର କଲର୍ ଅଛେ ନାଇଁ କେଁ? ଏଟା ରାନୀ କଲର୍। ହଁ, ଏଟା ଗାଜର କଲର୍। ମଝିରେ ଗାଜର କଲର୍ ଅଛେ। ବର୍ଡର ଆସବା। ହଁ, ଆଉ ବର୍ଡରରେ ତାର ରାନୀ କଲର୍ ପାଇପାରବେ। ଦେଖୁନ୍, ବହୁତ ସୁନ୍ଦର। ଆଉ ଟିକେ ଇଏ କର୍ମା ଦାଦା ଟିକେ। ଦେଖୁନ୍, ଏଟା ବହୁତ ସୁନ୍ଦର ହେଇଛେ ତାର କଲର୍, ହେଲା। ବର୍ଡରରେ ରାନୀ କଲର୍ ଆଉ ପୁରା ଦିହରେ ଆପଣଙ୍କୁ ଗାଜର କଲର୍ ଆଉ ତାର ଫୁଲର ମାନେ ଭିନ୍ ଭିନ୍ ଡିଜାଇନ ଆପଣମାନେ ପାଇପାରବେ। ଦେଖୁନ୍। ଆଉ ଏଟା ହଉଛି ତାର ମୁହଁଟା। ତାର ଆଁଚଲଟା ଦେଖମା, ତାର ମୁହଁଟା ଦେଖମା ଏଛେନି। ବହୁତ ସୁନ୍ଦର ଦେଖୁନ୍, ମୁହଁରେ ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ମସ୍ତ ଅଛେ। ଆଉ ପୁରା ବହୁତ ହାତକେ ଥିନା ବେଲେ ପୁରା ବହୁତ ପାଲିଶ ଲାଗୁଛେ। ହଁ, ବହୁତ ବଢ଼ିଆ ସୁପର କାମ ହେଇଛେ। ଆସୁନ୍ ସମସ୍ତେ ମେହେର ହବରେ। ଆଉ ଏଇଟା ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍‌ଟା ଇଏ ରାନୀ କଲର୍ ଅଛେ ନା କେଁ? ବ୍ଲାଉଜ ପିସ୍‌ଟା ରାନୀ କଲର୍‌ରେ ଅଛେ। ଏଟାର ରେଟ୍‌ଟା କେତେ? 13,500। 13,500 ଏଟାର ରେଟ୍ ହଉଛେ, 13,500। ଠିକ୍ ଅଛେ। ତ ସମସ୍ତଙ୍କୁ ଫେର୍ ଥରେ କହୁଛୁଁ, ଯେମାନେ ବି ଆମର୍ ୟୁଟ୍ୟୁବରେ ଦେଖୁଛନ୍ ଭିଡ଼ିଓ, ସମସ୍ତଙ୍କୁ ସୂଚନା ଏ ଯେ ଆପଣମାନେ ଇ ଯେନ୍ ଶାଢ଼ୀ ଦେଖୁଛନ୍, ମେହେର ସପ୍‌ରେ ଦେଖୁଛନ୍, ଆମର୍ ସାଙ୍ଗେ ରାଧେଶ୍ୟାମ ମେହେର ଦାଦା ଅଛନ୍, ଆଉ ମ୍ୟାଡ଼ାମ୍ ଅଛନ୍, ଯେ କି ତାଙ୍କୁ ସାହାଯ୍ୟ କରୁଛନ୍। ଆଉ ଆମେ ଇ ଚ୍ୟାନେଲ୍‌ରେ ସବୁବେଲେ ସମ୍ବଲପୁରୀ ଶାଢ଼ୀର ଆମେ ଭିଡ଼ିଓ ନେଇକିରି ଆସ୍ମୁ। ସମସ୍ତଙ୍କୁ ରିକ୍ୱେଷ୍ଟ ଯେ ସମସ୍ତେ ମାନେ ଲାଇକ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍, ଯେନ୍ତା କି ମାନେ ଯେନ୍ସି ପ୍ରକାର ବି ଆମେ ନୂଆ ଜିନିଷ ଆନିକରି ଆସ୍ମୁ, ଆପଣ ସାଙ୍ଗେ ସାଙ୍ଗେ ଆପଣଙ୍କୁ ନୋଟିଫିକେସନ୍ ମାଧ୍ୟମରେ ଆସିପାରବା। ନୋଟିଫିକେସନ୍ ଆପଣଙ୍କୁ ଆସ୍ବା, ଆଉ ଆପଣ ସେ ଜିନିଷ ଦେଖିପାରିବେ। ହଁ, ଦେଖୁନ୍, ହେଲା, ଏଟା ବି ଗାଜର କଲର୍ ନାଇଁ କେଁ? ହଁ। ଗାଜର କଲର୍ ଅଛେ, ଆଉ ତାର ବର୍ଡରଟା ଗ୍ରୀନ୍ କଲର୍ ଅଛେ। ହଁ, ନାଇଁ? ଗ୍ରୀନ୍ ଗ୍ରୀନ୍ ବର୍ଡର ଅଛେ। ପ୍ୟାରଟ୍ ଗ୍ରୀନ୍ ଅଛି। ହଁ, ପ୍ୟାରଟ୍ ଗ୍ରୀନ୍, ପ୍ୟାରଟ୍ ଗ୍ରୀନ୍ ଅଛେ, ହେଲା। ଆଉ ଦେଖୁନ୍। ଏସ୍ ଡିଜାଇନ ହେଇଛେ ଆଉ ଫୁଲ ମାନେ ପଡ଼ିଛେ। ହଁ, ଡିଜାଇନ ଏସ୍ ଡିଜାଇନ ହେଇଛେ, ଆଉ ତାର ଫୁଲ ମାନେ ପଡ଼ିଛେ ନାଇଁ କେଁ? ଦେଖୁନ୍ କେତେ ଶାଢ଼ୀ କେତେ ମସ୍ତ ଅଛି। ତାର ମୁହଁ ଟିକେ ଆମେ ଦେଖମା। ଏଟା ବି ତାର ମୁହଁ। ହଁ, ଏଟା ତାର ମୁହଁ ଏ ଦେଖୁନ୍। ଶାଢ଼ୀ ଚଉଁତବାଟା ବହୁତ ମୁସ୍କିଲ ହେସି, ପାଟ ଶାଢ଼ୀ ମାନେ, ହେଥିଲାଗି ଆମେ ଟିକେ ସବୁ ଦେଖଉଛୁଁ। ଓଭରଅଲ୍ ଏଟା ହି ହେ। ହଁ, ସବୁ ଆମେ ମାନେ କରମା, ହଁ। ଓପେନ୍ ପିକ୍ ଦରକାର ବେଲେ। ହଁ, ଆପଣ ସ୍କ୍ରିନଶଟ୍ ମାରିକିରି ପଠାବେ ବେଲେ ଆମେ ଫେର୍ ଥରେ ଆପଣଙ୍କୁ ଭିଡ଼ିଓ ଫେର୍ ପଠେଇଦେମୁ ସେଟାକେ। ଭିଡ଼ିଓ ହଉ କି ଫଟୋ ହଉ, ଆପଣଙ୍କୁ ହଁ, ପଠେଇଦେମୁ। ହଁ, ନାଇଁ, ପୁରା ଭିଡ଼ିଓ ମାଧ୍ୟମରେ ପଠେଇଦେମା। ଯେନ୍ ମାନେ ଦେଖୁଛନ୍, ଟିକେ ଟିକେ ଆମେ ଦେଖଉଛୁଁ, ଯେନ୍ ଆପଣ ଯଦି କହେବେ, ଯେନ୍ ଶାଢ଼ୀ ଆପଣ ଚାହେଁବେ, ସ୍କ୍ରିନଶଟ୍ ପଠାବେ, ସେ ଶାଢ଼ୀର ଆମେ ପୁରାପୁରି ଫୁଲ୍ ଆମେ ଭିଡ଼ିଓ କରି ଆପଣଙ୍କୁ ଫଟୋ ମାଧ୍ୟମରେ, ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ପଠେଇଦେମୁ। ତ ଦେଖୁନ୍, କେତେ ବଢ଼ିଆ ହେଇଛି ଶାଢ଼ୀ। ଦାଦା, ତାର ରେଟ୍‌ଟା କେତେ? ଏଟା 12,500। ଏତାର ରେଟ୍ ମାତ୍ର 12,500। ତାର ବ୍ଲାଉଜ ଦେଖୁନ୍, ଗ୍ରୀନ୍ କଲର୍‌ରେ ଅଛେ, ହେଲା, ତାର ବ୍ଲାଉଜ ପିସ୍ ବି ଅଛେ। 12,500। ପ୍ୟାରଟ୍ ଗ୍ରୀନ୍ ଏଟା କହୁଛୁଁ ଆମେ, ହେଲା, ଆଉ ବଡିରେ ତାର ଗାଜର କଲର୍ ଅଛେ। ଗାଜର କଲର୍ ଅଛି। ଠିକ୍ ଅଛେ।